འི་བོ་ཨ་ཀ་ཤ་ཝཱ་ཎི་ལེ་ཨིན། ཀ་ས་ཏ་ཉེ་ཞ་རང་རིན་ཆེན་ནང་མོ་ནེ་ན་སུལ་ས་ན་ཛད། ཡུལ་གང་པོའི་ནང་ང་དེ་རིང་ཀར་གིལ་བི་ཇེ་དི་ཝས་སི་འཇིག་དང་ཨིན་ནོག། སྲུང་སྐྱོབ་བི་བློན་པོ་རཱཇ་ནཱཐ་སིང་ངི་གཞུང་ངི་ཡུལ་ལི་སྲུང་སྐྱོབ་རྩི་བ་དང་རྩི་བ་སྟན་པོ་བོར་ཅེས་སི་ཕིའ་ཅི་ཅོ་གོས་ཞུང་ནང་ཅོ་ཅེས་ཨིན་མོལ་ཏོག། སྡེ་དཔོན་བཀྲ་ཤིས་རྒྱལ་མཚན་ནི་ངེ་ཐུབ་ལེ་གྲོང་ཁྱེར་རི་ནང་ང་ཆུ་ལོག་གི་གནོད་སྐྱོན་ལེབས་སེ་ན་ས་གུན་ནི་ཞིག་གསོ་སི་ཕིའ་ལས་སི་འགྲུལ་ལེན་ཡོད་ཁན་བོ་ས་ཏོག་ཚད་ནེ་ན་ཛད་ཏོག། གོང་ས་བླ་མའི་རྣམ་འདྲེན་རྒྱལ་དབང་ཡིད་བཞིན་ནོར་བུ་སྐུ་མདུན་ནེ་གཞུང་ཆེན་མོ་གུན་ལ་སློབ་སྦྱོང་ཛད་ཅེས་དང་སེམས་ཁམས་རིག་པ་བརྒྱུད་དེ་སེམས་སི་ཞི་བདེ་སྒྲུབ་ཅེས་ཁག་ཅན་ཨིན་ཁན་བོའི་སྐོར་ལ་གསུང་ང་ཛད། ན་སུལ་གུན་ཉེ་ཞ་རང་ཞིབ་གསལ་ཛད་དེ་ས་ན་ཛད། ཡུལ་གང་པོའི་ནང་ང་དེ་རིང་ཀར་གིལ་བི་ཇེ་དི་ཝས་ཐད་པོ་དགའ་མོ་དང་ངར་ཤུགས་དང་མཉམ་པོ་རྩི་འཇིག་དང་ཨིན་ནོག། ཡང་ཀར་གིལ་དམག་འཐབ་སི་ནང་ང་ཡུལ་དོན་ལ་གྲོངས་ཁན་དམག་མི་དཔའ་བོ་གུན་ལ་དད་གུས་གང་ཤན་ཞུ་བ་ཛད་དེ་འཇིག་དང་ཨིན་ནོག། ཀར་གིལ་བི་ཇེ་དི་ཝས་ཐེངས་24པའི་རྩི་བའི་ནང་ང་ད་ལོ་ལོའི་འགོ་ཟུག་ནེ་ཕར་ལ་ལ་དྭགས་སི་ཡུལ་ལྗོངས་སོ་སོའི་ནང་ང་སྒྲིག་རིམ་སྣ་ཚོགས་ཤིག་གྲ་སྒྲིག་ཛད་དེ་ཡོད་ཁན་བོ་དེ་རིང་ཀར་གིལ་རྫོང་ངི་ད་ར་སི་ཡུལ་དོན་ལ་རང་སྲོག་སལ་ཁན་དམག་མི་དཔའ་བོ་གུན་ལ་མེན་ཏོག་ཕུལ་ཏེ་དད་གུས་ཞུ་བ་ཛད་ཅེས་དང་མཉམ་པོ་མཇུག་བསྡུ་བ་ཛད་དེ་ཨིན་ནོག། ཕྱི་ལོ་1999འི་ནང་ང་ཞག་60དམག་འཐབ་སོང་སྟེ་སྟིང་ནེ་ཀར་གིལ་ལི་ནང་ང་པ་ཀི་སི་ཐན་ནི་དམག་མི་ཀ་ནེ་རྒྱལ་ཁ་ནན་ཏེ་ཨིན་པིན། འི་ཞག་གི་སྐབས་ད་ར་སི་ནང་ང་ཀར་གིལ་དམག་འཐབ་སི་དྲན་རྟེན་ནི་ཀ་སྒྲིག་རིམ་རྒྱས་པ་ཞིག་གི་གྲ་སྒྲིག་ཅོས་ཏེ་ཡོད་དེ་ནོག། སྲུང་སྐྱོབ་བི་བློན་པོ་རཱཇ་ནཱཐ་སིང་། Chief of Defence Staff General Anil Chauhan, Army Chief General Manoj Pande, Navy Chief Admiral R Hari Kumar, གཞན་དམག་མི་དཔོན་པོ་ཆེན་མོ་གུན་དང་ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་བི་རི་གེ་ཌི་ཡར་བི་ཌི་མི་ཤྲ་གུན་ནེས་ད་ར་སི་ནང་ང་ཀར་གིལ་བི་ཇེ་དི་ཝས་སི་སྐབས་ཐུགས་ཁག་བསྣམས་ཏེ་ཨིན་ནོག། ཁོང་གུན་ནེས་ཀར་གིལ་དམག་འཐབ་སི་སྐབས་ཡུལ་དོན་ལ་རང་སྲོག་སལ་ཁན་དམག་མི་གུན་ལ་དད་གུས་ཞུ་བ་ཛད། འི་སྐབས་སྲུང་སྐྱོབ་བི་བློན་པོ་རཱཇ་ནཱཐ་སིང་ངི་གཞུང་ངི་ཡུལ་ལི་རྩི་བ་སྟན་པོ་བོར་ཅེས་སི་ཕིའ་ཅི་ཅོ་གོས་ཞུང་ནང་ཅོ་ཅེས་ཨིན་མོལ་ལ་ཛད། हमने सिर्फ पाकिस्तान को ही नहीं, बल्कि पूरी दुनिया को यह संदेश दिया कि जब बात हमारे राष्ट्रीय हितों की आएगी, तो हमारी सेना किसी भी कीमत पर पीछे नहीं हटेगी। हम आज भी अपने राष्ट्रीय हितों की सुरक्षा के लिए पूरी तरह से प्रतिबद्ध हैं, सामने चाहे कोई भी हो। जनता को इस बात का पूरा भरोसा है कि भारत के प्रधानमंत्री मोदी जी के नेतृत्व में यह भारत सरकार अपने राष्ट्रीय हितों की सुरक्षा के लिए किसी भी प्रकार का समझौता किसी भी सूरत में नहीं करेगी। यही इच्छा शक्ति और राष्ट्र के प्रति स्वाभिमान की भावना भारतीय सेनाओं को बाकी लोगों से अलग करती है। ཨིན་ན་ཙོགས་ལ་ཀར་གིལ་བི་ཇེ་དི་ཝས་དང་འབྲེལ་ཏེ་གླེ་ནང་ང་སྐྱ་ཚགས་སི་ཀ་ཡོད་ཁན་དམག་འཐབ་སི་དྲན་རྟེན་ནི་ཀ་མཛད་སྒོའི་གྲ་སྒྲིག་མཛད་དེ་དམག་འཐབ་སི་དཔའ་བོ་གུན་ལ་དད་གུས་གང་ཤན་ཞུ་བ་མཛད་དེ་ཨིན་ནོག། ཨི་ཏུས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནེ་ཀར་གིལ་དམག་འཐབ་སི་ནང་ང་ཡུལ་དོན་ལ་རང་སྲོག་སལ་ཁན་དཔའ་བོ་གུན་ཨི་ཏུ་མཛད་དེ་ཅིག་མེན་ཏོག་ཕུལ་ཏེ་དད་གུས་ཞུ་བ་མཛད། འི་མཛད་སྒོ་བོ་སྐོར་ཡང་ལས་ཁུངས་དང་དམག་མི་ཟུར་པ་གུན་ནི་ཚོགས་པ་ཨེགས་སར་ཝིས་མེན་ལིག་ཉིས་ཀའི་ཟུང་འབྲེལ་ལ་གྲ་སྒྲིག་ཅོ་མཛད་དེ་ཨིན་ནོག། མཛད་སྒོའི་ནང་ང་བསླབ་སྟོན་པ་ཌོག་ཊར་པ་ཝན་ཀོད་ཝལ། 14 ཀོར་རི་དམག་མི་དཔོན་པོ་གུན། ལ་དྭགས་སྐའུཊ་རེ་ཇི་མེནཊ་དང་ལ་དྭགས་པོ་ལིས་སི་དཔོན་པོ་གུན། བིར་ན་རི་དང་དམག་འཐབ་སི་ནང་ང་དཔའ་རྩལ་ལི་སོལ་ཌར་སྣམས་ཁན་གུན་ཐེ་ཏེ་དྲག་ཞན་མང་པོ་ཞིག་ཐུས་ས་མཛད་དེ་ཀར་གིལ་དམག་འཐབ་སི་དཔའ་བོ་གུན་ལ་དད་གུས་ཞུ་བ་མཛད། སྡེ་དཔོན་བཀྲ་ཤིས་རྒྱལ་མཚན་ནེ་དྲན་གསོའི་མཛད་སྒོའི་སྐབས་གསུང་བཤད་སལ་ལ་མཛད་དེ་ཅིག་ཀར་གིལ་བི་ཇེ་དི་ཝས་པོ་རྩ་ཅན་ཞིག་གི་ཚུལ་ལ་རྩི་ཡ་མཛད་ཅེས་སི་ཀ་ཤུགས་རྒྱབ་པ་མཛད་དེ་ཅིག་ཨི་ཟུག་མོལ་ལ་མཛད། उन सभी नौजवानों को और उनके फैमिली मेंबर्स, जिन्होंने जो है कारगिल में देश को विजय दिलाने के लिए अपने जानों की कुर्बानी दी, उन सब का मैं तहे दिल से धन्यवाद करना चाहूँगा। कारगिल का युद्ध और आज विजय दिवस 26 जुलाई को जब हम मनाते हैं, तो ये कोई रूटीन, कोई कैलेंडर का एक दिन नहीं होना चाहिए। आज के दिन जेन्युइनली जो है सभी देशवासियों को कारगिल युद्ध को रिकॉल करना चाहिए, 99 को रिकॉल करना चाहिए, हमारे जवानों की सैक्रिफाइस को याद करना चाहिए और उनके साथ साथ जो उनके फैमिली वालों ने भी जो सैक्रिफाइस देश के लिए दिया है, उनको भी जो है आज हमें याद करना चाहिए। ཉེ་ཐུབ་ལེ་ན་ས་སོ་སོའི་ནང་ང་ཆུ་ལོག་གི་གནོད་སྐྱོན་ལེབ་ཁན་གུན་ལ་ཞིག་གསོ་ཅོ་ཅེས་སི་ལས་སིར་ཧྲུལ་ལེན་ཡོད་ཁན་བོ་སྡེ་དཔོན་བཀྲ་ཤིས་རྒྱལ་མཚན་ནི་ལྟ་རྟོག་ཚད་ནེ་ན་མཛད་ཏོག། གཟིགས་སྐོར་གཉིས་པའི་རིང་ལ་སྡེ་དཔོན་ནེ་ཇོ་ཁང་ཆུ་བི་ཁག་ཤལ་དང་གཞན་ལེ་གྲོང་ཁྱེར་རི་ཆུ་ལོག་ནེ་ ཁྱད་ལེབ་ཁན་ནི་གནས་ས་གུན་ནི་ཀ་ཞིག་གསོས་སི་ལས་རྩིས་གུན་ནི་གཟིགས་རྟོག་ནན་ཏུས་མུ་ནི་སི་པལ་ཀ་མི་ཊི་ཨེག་ཛི་ཀིའུ་ཊིབ་ཨོ་ཕི་སར་ལ་གླེ་གྲོང་ཁྱེར་རི་ཁྲོམ་སི་ཀ་ན་ཐལ་བ་དང་ས་རོ་པག་རོ་གུན་ཆུའི་པམ་དང་ཊེང་ཀར་གུན་བཀོལ་ཏེ་ལགས་མོ་ཅོ་ཅེས་ལ་ཀ་སྤེལ་ལ་མཛད་དེ་ཨིན་ནོག། ཨིན་ན་ཏུས་ལས་སྡེ་དཔོན་ནིས་ཕ་ཡར་ཨེན་ཨེ་མར་ཇེན་སི་ཡུ་ནིཊ་ལ་གླེ་གྲོང་ཁྱེར་ལགས་མོ་ཅོ་ཅེས་སི་ནང་ང་རོགས་མཛད་དགོས་མོལ་ཏོག། སྡེ་དཔོན་ནིས་ཨར་ཨེན་བི་ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར་ལ་རྒྱ་ལམ་ཟམ་པ་དང་འདྲེན་ཆུའི་མ་ཡུར་གུན་ཞིག་གསོས་ཅོ་ཨིན་ཡོད་ཁན་བོ་མགྱོགས་པ་གྲུབ་ཅུག་ཅེས་ལའང་ཀ་སྤེལ་ཏེ་ཨིན་ནོག། སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་མཆོག་ཡར་ཅོས་ཆེན་མོའི་ཕི་ཡ་ལམ་སྒྲོན་སློབ་གྲྭ་ཕེབས་ཤེས་ཨིན་ཁན་བོ་གཟིགས་ཏེ་འི་སློབ་གྲྭའི་ཕྱོགས་ལ་ཆ་སེ་རྒྱ་ལམ་གུན་དང་ལམ་སྒྲོན་སློབ་གྲྭའི་མཐའ་འཁོར་གུན་མགྱོགས་པ་ལགས་མོ་ཅོ་ཅེས་ལའང་ཀ་སལ་ཏོག། ཨི་ལི་ཟར་ཇོར་དན་དྲན་གསོའི་ཀོ་ལེཇ་སི་ནང་ང་ཨན་ཌར་གྲེ་ཇུ་ཨེཊ་ཀོར་སི་2023-24འི་སློབ་སྦྱོང་ངི་དུས་ཚད་དི་ནང་ང་སློབ་སྦྱོང་ནན་ཅེས་ལ་ཨེཌ་མི་ཤན་ནན་ཅེས་སི་དུས་ཚད་སྐྱེད་དེ་ཇུ་ལའི་ཟླའི་ཚེས་28ཚག་པ་སྙན་ཞུས་གུན་ནན་ཅེས་ཨིན་ནོག་ཞུ་རོག། ཨིན་ན་སུལ་གུན་ཉེ་ཞ་རང་ལྷན་རྒྱས་ལ་ཨ་ཀ་ཤ་ཝཱ་ཎི་ལས་ནེ་སན་ཅེས་ལ་ཕུལ་ལེན་ཅིག་དང་ཨིན། སྤྱི་ནོར་གོང་ས་བླ་མའི་རྣམ་འདྲེན་རྒྱལ་དབང་ཡིད་བཞིན་ནོར་བུ་སྐུ་མདུན་དེ་རིང་ལྕོག་ལམ་ས་རའི་ཊི་སི་ཝི་སློབ་གྲྭ་ཁང་ང་ཆིབས་བསྒྱུར་བསྐྱངས་མཛད་དེ་ཨིན་ནོག། འི་དུས་སྐུ་མདུན་ནིས་ལ་དྭགས་ས་གནས་བསོད་ནམས་གླིང་གཞིས་ཆགས་སི་བོད་པ་མི་མང་གུན་དང་ཉེ་འཁོར་རི་ཡུལ་ཁག་སོ་སོ་ནེ་སྐྱོད་ཁན་དད་ལྡན་སྐྱ་སེར་མི་མང་གུན་ལ་བླང་དོར་བཀའ་སློབ་བཀའ་དྲིན་བསྐྱངས་མཛད་དེ་ཨིན་ནོག། འི་དུས་གོང་ས་མཆོག་གི་བོད་ཡིག་གི་སྐད་ཡིག་སྦྱང་ཅེས་དང་གཞུང་ཆེན་མོ་གུན་ལ་སློབ་སྦྱོང་མཛད་ཅེས་ཐད་དེ་སེམས་ཁམས་རིག་པ་བརྒྱུད་དེ་སེམས་སི་ཞི་བདེ་སྒྲུབ་ཅེས་ཁག་ཅན་ཨིན་ཁན་ནི་སྐོར་ལ་འི་ཟུག་གསུང་ང་མཛད། གང་ལྟར་མདོ་དོན་སྙིང་པོ་འདི་ང་རང་ཚོ་བོད་པའི་སྐད་ཡིག་འདི་གལ་ཆེན་པོ་ཞིག་རེད་ཤག། དེ་རིང་ཁ་སང་ཅིག་གི་ནང་པའི་ལྟ་གྲུབ་ཀྱི་ཐོག་ལ་འགྲེལ་བཤད་རྒྱག་ཡག་གི་སྐད་ཡག་ཤོས་འདི་བོད་སྐད་རེད་ཤག། བྱས་ཙང་འདི་ཁྱེད་རང་ཚོ་སློབ་ཕྲུག་ཚང་མ་ལོག་གིས་དོ་སྣང་བྱས། བོད་པའི་སྐད་ཡིག་འདི་ཞེ་པོ་ཅིག་གལ་ཆེན་པོ་རེད་ཤག། ད་བོད་པའི་སྐད་ཡིག་དེ་སྔ་ཡོད་བསྡད་པའི་བཀའ་འགྱུར་བསྟན་འགྱུར་ནང་གི་སྐད་ཡིག་དེ་མ་འདང་བྱས་ཀྱི་ད་དེ་རིང་ཁ་སང་ཚན་རིག་གི་སྐོར་ལ་ཡ་ཨ་ནི་མིང་ཚིག་གསར་པ་དེ་འདྲ་ཡོང་གི་ཡོད་རེད། དེ་ཚོའི་གྲས་ང་རང་ཚོས་ཡང་སྣོན་པ་རྒྱག་གི་རྒྱག་གི་བྱས་ནས་བྱེད་ཀྱི་ཡིན་ན་ཨ་ནི་ཕན་ཐོགས་ཡོང་གི་རེད། ཨ་ནི་མདོ་དོན་སྙིང་པོ་ང་རང་ཚོ་བོད་པ་ཅིག་དངོས་གནས་དྲང་གནས་ཀྱི་ཅིག་གི་རིག་གཞུང་གི་ཐོག་ནས་བསམ་བློ་རྒྱ་ཆེན་པོ་དང་གཏིང་ཟབ་པོ་ཡོད་བསྡད་པ་ཅིག་རེད་ཤག། དེ་ང་རང་ཚོ་ཚང་མ་ལོག་གིས་དོ་སྣང་བྱས། ཨ་ནི་དེའི་རྩ་བ་རུ་དེ་བོད་ཡིག་ཆགས་བསྡད་ཡོད་རེད། བོད་ཡིག་ལ་དོ་སྣང་ཡག་པོ་བྱས། ཨ་ནི་བོད་ཡིག་ནང་ལ་མ་འདང་བ་དེ་ཚོ་གྲས་ཡར་རྒྱས་ད་དུང་མུ་མཐུད་ནས་གཏོང་ཡག་དེ་འདྲའི་ཁྱེད་རང་ཚོ་གཞོན་སྐྱེས་ཚོའི་སེམས་ལ་ངེས་པ་བྱས། གཞན་ཞུ་ཡག་ད་ག་ཡིན། བཀྲ་ཤིས་བདེ་ལེགས། ཐུགས་རྗེ་ཆེ། རེལ་ཝེ་འཆར་གཞིའི་ནང་ལོགས་ལ་དྭགས་དང་མཉམ་པོ་རེལ་ལི་ལམ་མཐུད་ཅེས་སི་དང་འབྲེལ་ཏེ་ཕཱན་ཌས་དང་འཆར་གཞིའི་དུས་ཚད་ཀུན་ནི་སྐོར་ལ་མེམ་བར་པར་ལི་ཡ་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་པར་ལི་ཡ་མེན་ནི་ནང་ང་རེལ་ཝེ་བློན་པོ་ཨ་སི་ཊར་ཊེཌ་ཀོ་ཤན་དྲིས་མཛད་ཁན་བོ་ལན་སལ་ལེན་ཅིག། རེལ་ཝེ་བློན་པོ་ཨ་ཤྭི་ནི་ཝི་ཤ་ནེ་བི་ལཱས་པུར་མ་ན་ལི་དང་ལེ་བར་རི་རེལ་ཝེ་འཆར་གཞི་སོ་མ་ཅོ་ཅེས་ཅན་བོ་ཞིབ་དཔྱོད་ཀུན་གྲུབ་སྟེ་ཌི་ཊེལ་པྲོ་ཇེཀ་རི་པོར་ཊ་མཛད་དེ་ཡོད་ཁན་ནི་སྐོར་ལ་ཤད་ད་མཛད་དེ་ཨིན་ནོག། ཨིན་ན་ཙོགས་ལ་ཁ་ཆུལ་ཀར་གིལ་དང་ལེ་བར་རི་ཀི་ལོ་མི་ཊར་480རིང་ངི་རེལ་ཝེ་འཆར་གཞི་སོ་མ་ཅོ་ཅེས་ཅན་བོ་2016དང་17ནི་ལོ་གུན་ནི་ནང་ང་ཞིབ་དཔྱོད་ཅོས་ཏེ་ཨིན་ནོག། ཡང་འི་འཆར་གཞི་བོའི་ཕིའ་པེ་ནེ་555,896་གི་འགྲོ་སོང་ཆ་ཅེས་སི་ཚོད་ཅོ་ཅེས་དང་སྐྱེལ་འདྲེན་ཆ་ཡོང་བཏང་ཁན་ཉུང་ངུན་ཡོད་ཅེས་པོ་གཟིགས་ཏེ་འི་རེལ་ཝེ་འཆར་གཞི་ལག་ལེན་ནི་ནང་ང་ཁྱོང་མ་ཐུབ་པ་ཨིན་ནོག་མོལ་ཏོག། ཨིན་ན་ཙོགས་ལ་ཀི་ལོ་མི་ཊར་664རིང་ངི་པ་ཐན་ཀོཊ་ནེ་ལེ་བར་རི་རེལ་ཝེ་འཆར་གཞི་སོ་མའི་སྐོར་ལ་2017དང་18དི་ལོའི་ནང་ང་ཞིབ་དཔྱོད་མཛད་དེ་ཨིན་ནོག། ཡང་འི་རེལ་ཝེ་འཆར་གཞི་ཀ་པེ་ནེ་འགྲོ་སོང་703,308ཆ་ཅེས་སི་ཚོད་ཡོད་དེ་ཨིན་ནོག། ཨིན་ནའང་སྐྱེལ་འདྲེན་ཆ་ཡོང་བཏང་ཁན་ཉུང་ངུན་ཡོད་ཅེས་པོའི་བཞག་སྟེ་འི་འཆར་གཞི་འགོ་འཛུགས་ཅོ་མ་ཐུབ་པ་ཨིན་ནོག་མོལ་ཏེ་མེམ་བར་པར་ལི་ཡ་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་སི་ཊར་ཊེཌ་ཀོ་ཤན་གུན་ལ་ལན་སལ་ཏེ་ཨིན་ནོག། ལེ་ཨེས་ཨེན་ཨེམ་སྨན་ཁང་ངི་ནང་མིག་གི་ནད་པ་གུན་ནི་ཕིའ་རིན་མེད་པ་ཏིལ་གངྒཱ་ཧོས་པི་ཊལ་ལི་ཌོག་ཊར་གུན་ནི་ཨེས་ཨེན་ཨེམ་སྨན་ཁང་ངི་ཌོག་ཊར་དང་པེ་ར་མེ་ཌི་ཀལ་གུན་ནི་རོགས་དང་མཉམ་པོ་མིག་གི་སྨན་དཔྱད་དི་ཀེམ་ཞིག་གི་གྲ་སྒྲིག་ཅོ་མཛད་དེ་ཨིན་ནོག། འི་ཀེམ་མི་འགོ་འཛུགས་རྟེན་འབྲེལ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་མཛད་དེ་ཨིན་ནོག། ཁོང་ངིས་ཏིལ་གངྒཱ་ཧོས་པི་ཊལ་ཕན་བདེ་ལེགས་ཅན་ཝེལ་ཕེར་ཊ་རསཊ་དང་ཨེས་ཨེན་ཨེམ་མི་ཁམས་བདེ་ལས་བྱེད་པ་གུན་ལ་མི་མང་གུན་ནི་ཕིའ་སྨན་དཔྱད་དི་འི་ཀེམ་མི་གྲ་སྒྲིག་མཛད་དེ་ལིང་ཏོག་གི་གཤག་བཅོས་མཛད་ཅེས་པོ་སྟོད་ད་མཛད་ཏོག། གནས་ཚུལ་ཁག་ཆ་གུན་ཉེ་ཞ་རང་ཡང་ལན་ཅིག་ལྡབས་ཏེ་སན་ན་མཛད། ཡུལ་གང་པོའི་ནང་ང་དེ་རིང་ཀར་གིལ་བི་ཇེ་དི་ཝས་ཨིན་ཅིག་དང་ཨིན་ནོག། སྲུང་སྐྱོབ་པའི་བློན་པོ་རཱཇ་ནཱཐ་སིང་ངི་གཞུང་ངི་ཡུལ་ལི་སྲུང་སྐྱོབ་དང་རྩིས་པ་བརྟན་པོ་བོར་ཅེས་སི་ཕིའ་ཅི་ཅོ་གོས་བྱུང་ནའང་ཅོ་ཅེས་ཨིན་མོལ་ཏོག། སྡེ་དཔོན་བཀྲ་ཤིས་རྒྱལ་མཚན་ནི་ཉེ་ཐོབ་ལེ་གྲོང་ཁྱེར་རི་ནང་ང་ཆུ་ལོག་གི་གནོད་སྐྱོན་ལེབས་སེ་གནས་ས་གུན་ནི་ཞིག་གསོས་སི་ཕིའ་ལས་རྩིས་འགྲུལ་ལེན་ཡོད་ཁན་བོ་ལྟ་རྟོག་ཚད་ནེ་ན་མཛད་ཏོག། གོང་ས་བླ་མའི་རྣམ་འདྲེན་རྒྱལ་དབང་ཡིད་བཞིན་ནོར་བུ་སྐུ་མདུན་ནི་གཞུང་ཆེན་མོ་ གུན་ལ་སློབ་སྦྱོང་མཛད་ཅེས་དང་སེམས་ཁམས་རིག་པ་བརྒྱུད་དེ་སེམས་སི་ཞི་བདེ་སྒྲུབ་ཅེས་ཁག་ཅན་ཨིན་ཁན་ནི་སྐོར་ལ་གསུང་ང་མཛད་དོག། ཨིན་ན་བོ་དང་ཉམ་པོ་ཨ་ཀ་ཤ་ཝཱ་ཎི་ལེ་ནེ་གནས་ཚུལ་ཐོན། ཀ་ས་དང་ངེ་ཞ་རང་ངི་འབྲེལ་ཆད་ས་ན་མཛད།